ଓ ଭାଇ। ତ ଚେସ୍। ତ ହେ ଗାଇସ୍, ସ୍ୱାଗତ କଲି ଆର୍ ଗୋଟେ ନୂଆ ବ୍ଲଗ ଲଗେ। ସରି ଗାଇସ୍, ବେଶ ଦିନ ହେଲା ଭିଡ଼ିଓ ଆସି ନାହିଁ, ଭିଡ଼ିଓ କରି ନ ପାରିଲିନି, ସେଟା ପାଇଁ ତ ଭିଡ଼ିଓ ଆସି ନାହିଁ। ତ ଏବେ ସପ୍ତାହ ଗୋଟେ ଭିଡ଼ିଓ ଛାଡ଼ବି, ଭିଡ଼ିଓକେ କଣ୍ଟିନ୍ୟୁ ଦେଖୁଥିରା। ତ ଏବେ ରବୀନ୍ଦ୍ର ଆର୍ ମୁଇଁ ଆଛୁ। ଆରେ ଗୋଟେ 10-12 ଲୋକ ତ ଗଲା ଏବେ ଆଗତୁ। ତ ଭିଡ଼ିଓକେ କଣ୍ଟିନ୍ୟୁ ଦେଖୁଥିରା। ତ ଯିବା। ତ ଫାଇନାଲି ଗାଇସ୍, ଆମେ ଏଟା କାଇଁ ଗାଁ ହେଲେ ଏଠି ଗୋଟେ ଆଇଲୁ, ତାପରେ ଗାଡ଼ି ପାର୍କିଂ କରି ଆମେ ବାହାର ପଡ଼ିଲୁ ଆରେ ଯିବା ପାଇଁ ଉପରେ। ପୁରା ଟ୍ରାକିଂ କରିକିନା ଯିବା ପଡ଼ସି। ଓ, ଗାଡ଼ି ମାନେ ସବୁ ବହୁତ ପାର୍କିଂ କଲା ଅଛତ୍, ବେଶୀ ଲୋକ ଆଇଲା ଅଛତ୍। ତ ଏବେ ଆମେ ଟ୍ରାକିଂ କରବାକେ ଷ୍ଟାର୍ଟ କଲୁ ଆରେ ଯିବୁ। ତ ଯିବା। ଗାଁ ତି ଅଛି। ତ ଦେଖିପାରୁଥିବେ ସା, ଆମର ପିଲାମାନେ ଏତ୍କି ଲୋକ ପୁରା ଲାଇନ୍ ଲାଗଲା ଅଛତ୍। ଓ ମାଇ ଗଡ୍, ସଦା କେନ୍ ଲାଗଲାନି? ହେ? ଆରେ ଅଛି, ଆରେ ଅଛି। ଏ ତ ଟ୍ରେଲର ରେ, ପିକ୍ଚର ଅଭି ବାକି ହେ। ତ ଗାଇସ୍, ଆମେ ଏଠି ଆସିଲୁ। ବେଶୀ ହାଗଲୁ, ପାଣି ପିଇଲୁ। ମା ବାପା। ଭିତରେ ପାଣି ପିଇଲୁ ନି ଆରେ। ରବି ମନ ତ ଏବେ ଆଇଲାନି। ଆମେ କଣ ଆଗେ ଆଇଲୁ ଅଛୁ। ଗାଇସ୍, ତ ଆମେ ମାନେ ତ ପହଞ୍ଚି ଗଲୁନି, ଅଧା ବାଟ ଅଛୁ। This is ଆମର କୋରାପୁଟ ବ୍ଲଗ, ବଟ୍ ବନଉଛେ ଆହୁରି। ମୁଇଁ ଆଜି ପାଇଁ କି ଟୁର୍ ଗାଇଡ୍ ରହିଯାଇଛି, ବଟ୍ ମୁଇଁ ବି ଜଣା ଏଇଟା ଅଛି, ବଟ୍ ଦେଖିବା କେମିତି ଅଛି। ତ ଗାଇସ୍, ଆମେ ଓଡ଼ିଶାର ଛୋଟ ଗାଁ ପହଞ୍ଚି ଯାଇଛୁ, ଯାହାକି ବାଦୁଡ଼ିପାର ଯିବା ରାସ୍ତାରେ ଅଛି। ଓନ୍ଲି ଦୁଇଟା ଘର ଆକା ଅଛି ନା। ତ ଦେଖିପାରୁଥିବ ଗାଇସ୍, ଏଟା ହେଲା ଓଡ଼ିଶାର ଛୋଟ ଗାଁ, ଦେଖିପାରୁଥିବା ହେଲା। ତ ଆମେ ତ କି ଘର ବେଶୀ ନାହିଁ, ଦୁଇ ତିନିଟା ଘର ଅଛି। ତ ଯିବା, କେତେ ଦୂର ଅଛି ଜଣା ନାହିଁ, ଆମେ ତ ଦେଖିନୁ ତା। ଦେଖିଲା ବାଲା ଆଗରେ ଅଛନ୍ତି, ତାଙ୍କୁ ଆମେ ଫଲୋ କରୁଥିବା। ଆମକୁ ବାଦୁଡ଼ିପାର ଆଇବା ପାଇଁ କଣ୍ଟାକ୍ଟ କରୁଛି। ମତେ କର, ମତେ। ଗୁଟେ ଦିନ ବୁଲାଇବି ତମମାନଙ୍କୁ, ଏମାନଙ୍କୁ। କୋରାପୁଟ ଏରିଆ ଆସ। ଏଟା ତ ଛତିଶଗଡ଼ ଯାଉଛି ବୋଧେ। ଛତିଶଗଡ଼ ବର୍ଡର ପାଖରେ ଏକା ଅଛି ଏଟା। ମାନେ ଛତିଶଗଡ଼ ଯାଉଥିବ। ତ ଆମର ପିଲାମାନେ ତ ଏଠି ଅଛନ୍ତି ଆଗରେ, ଦୁସୁନା ଏଠି। ତ ଯିବା, କଣ ହଉଛି? ଏମିତି ତ ଲାଗୁଛି ଆମେ ଗୁପ୍ତେଶ୍ୱର ପାଣି ଆସୁଛି ସେ ରାସ୍ତା। ଏଟା ସେ ଗୁପ୍ତେଶ୍ୱର ପାଣି ଏପଟେ ଆସୁଛି, ଦେଖ। ତ ଗାଇସ୍, ଆମେ ପହଞ୍ଚିଗଲୁ ବାଦୁଡ଼ି ପାହାଡ଼, ବାଦୁଡ଼ି ପାହାଡ଼। ଏବେ ମନ୍ଦିର ଗଲୁନି ଆରେ। ତ ଆମର ଗ୍ୟାଙ୍ଗ। ତ ଗାଇସ୍, ଆମେ ଫାଇନାଲି ବାଦୁଡ଼ି ପାହାଡ଼ ପହଞ୍ଚିଗଲୁ। ଏବେ ଟ୍ରାକିଂରେ ଗଲୁନି, ଏବେ ମନ୍ଦିର ଲୋକ ଯିବା ପାଇଁ। ତ ଗାଇସ୍, ଦେଖିପାରୁଥିବେ, ବାহ, ଖସିଗଲୁ। ତ ଦେଖିପାରୁଥିବେ ସା ଭାଇମାନେ, ଏମିତି ଲିସନିଆ ଯେମିତି ଉତୁରବାକୁ ପଡ଼୍ସି। ଭଇଆ ଥଣ୍ଡା ଲାଗଲାନି ଭାଇ, ଭିତରେ ଲଗେ। ଆର୍ ଏମିତି ଟ୍ରାକିଂ କରିବାକୁ ପଡୁଛି କି ଆମେ ଭାବି ନଥିଲୁ କି ଏମିତି ଟ୍ରାକିଂ କରିବାକୁ ପଡବ ବୋଲିକିନା। ତ ଆରେ ଏପଟେ ଅଛି, ଦେଖିବାକୁ ପଡବ। ତ ଆଇବ ବୋଲେ ଏମିତି ଟ୍ରାକିଂ କରିକିନା ଯିବାକୁ ପଡବ। ତ ଏମିତି ସିନ୍ ମିଳବ। Hello guys. ଓ ମାଇ ଗଡ୍, ଏ ବାପା। ଏ। ମାଇ ଗଡ୍, କସଲା ବୋଲେ ନାଇଁ। ଏମିତି ଅଛି। ଆରେ ଆମର ସାମ୍ନାର ଭିଉ ଦେଖାଇଦିଏ ତମକୁ। ତ ଏମିତି ଅଛି ଭାଇ। ମସ୍ତ ଅଛି। ତ beautiful is good thing. Wow! ତ ଗାଇସ୍, ଆମେ ଫାଇନାଲି ପହଞ୍ଚି ଗଲୁ। ବାକି ଗୁମ୍ଫା ଭିତରେ ଯାଉଛୁ। ୱାଓ! ମନ୍ଦିର କୋନତି ଅଛି ନା? ଏ ଭିତରେ ଚପଲ ମିଶି ଯାଇସି ଗେଲେ? ତ ଗାଇସ୍, ସାଇଡ୍ ଫୁଲ୍ ଖତରା। ଓ ଭାଇ। ତ ଗାଇସ୍, ଆସ। ତ ଆସ। ଆରେ ଫୁଲ୍ ଏନ୍ଜୟ କର। ଫୁଲ୍ ମସ୍ତ ଅଛି ଭାଇ। ସତ୍ୟ କହିଦେଲି। 100 ଟୁ 100%, ମାତ୍ର ବେଶୀ ଟ୍ରେକିଂ କରବାର ପଡ଼ୁଛି। ପୁରା ରିସ୍କ, ରିସ୍କ ବେଶୀ। ଏମିତି ଅଛି ମାର ଖତରା। ଓ ମାଇ ଗଡ୍। ତ ଗାଇସ୍, ଏନି ଭିଉ ଅଛି, ଦେଖି ପାରତିରେ ଇସା। ତ ଆସା ଫୁଲ୍ ଭୟଙ୍କର ଭାଇ। ତ ଫାଇନାଲି ଗାଇସ୍, ଆମେ ମନ୍ଦିର ଗଲୁନି। ଏମିତି ଅଛି ଭାଇ। ୱାଓ। ହର ହର ମହାଦେବ। ପିଛେ ଲାଚ୍ ରେ, ଦେଖି ନା। ବାବା। ଆରେ, ମୁଇଁ ପୁରା ଦେଖି ନାଇଁ ନି ରେ। ତ ଫାଇନାଲି ଗାଇସ୍, ଏବେ ମନ୍ଦିର ଲୋକ ଯାଇକିନା ଉଠେଇଲୁ, ଦର୍ଶନ କରିକିନା। ତ ଏବେ ବାହାରିକିନା ଯାଉ ଯାଉ ପୁରା ସନ୍ଧ୍ୟା ହେଇଯାଇଛି। ମୋବାଇଲ ଲୋକ ଚାର୍ଜ ମିଶା ନାଇଁ, ଚାର୍ଜ ଭିଡ଼ିଓ କରିଛି କି ନାଇଁ କି ଜାଣା ନାଇଁ। ଦେଖ ଦିଆ ଲାଷ୍ଟ ଭ୍ୟୁଜ୍। ତ ଗାଇସ୍, ଏବେ ଆମକୁ ବେଶୀ ଟାଇମ୍ ନ ମିଲଲା, ଆମେ ଆସିଲୁ କି 2ଟା ବେଲେ ଆସିଲୁ, ହେଲେ ଟାଇମ୍ ନ ମିଲଲା ଏତେ ରହିବା ପାଇଁ। ଯେ ଆଇବାକୁ ଚାହିଁଲାନି ବୋଲିକିନା ସକାଳ ସକାଳ ବାହାରିକିନା ଆସା। ତ ଆମେ ଦର୍ଶନ କରିକିନା ବାହାରି ପଡ଼ଲୁ ଯିବା ପାଇଁ। ଏବେ ଆରି ଏବେ ତ ଗଲା ବେଲେ ହାଲତ ପୁରା ଖରାପ ହେଇଯାଇଛି। ତ ଯିବା ଗାଇସ୍। ଏବେ ଗାଇସ୍, ଆମେ ବୁଲି ବେଶୀ ବେଶୀ ଥାକି ଗଲୁ, ସେ ପାଇଁ ଥମ୍ସଅପ୍ ଖାଇଲୁନି। ତ ଦେଖିପାରୁଥିବେ ସା। ଚିରା, ଚିରା, ରାପି, ଖାଇ, ହଁ। ବସ, ବସ। ଚଷମା ନାଇଁ ସେ? ତ ଗାଇସ୍, ଏବେ ଆମେ ଆସିକିନା ଏବେ ସଲପ ମିଲଲା ଏଠି। ସଲପ ମିଲଲା ପାଇଁ ତ ସଲପ ଟ୍ରାଏ କଲୁନି ଆରି। ତ ଦେଖା, ଟ୍ରାଏ କରୁଛୁ ଫାର୍ଷ୍ଟ ଟାଇମ୍ ତ ଦେଖ। ତ ଚିୟର୍ସ। Oh my God. ଏ ଖାଇ ସାରିଲା ପରେ କହିଲା, ହଁ? ବଢ଼ିଆ ଲାଗଲା। ତ ଗାଇସ୍, ଏବେ ସଲପ ଖାଇଲୁ। ତ ଏବେ ଯିବାର ଅଛି। ଶକ୍ତି, ବଳ, ପାୱାର ଏ ଦେଇତି ମିଲତି ରହିଲା 100 ଟଙ୍କାର ସଲପ ଖାଇକିନା। ତ ଗାଇସ୍, ଗାଲା ବାର ତ ଏମିତି ଖୁସିରେ ଯାଇଥିଲୁ, ପୁରା ଆଇଲା ବୋଲେ। ଗାଲା ବୋଲେ ତ ଏମିତି ଖୁସିରେ ଯାଇଥିଲୁ, କହିବା ନାହିଁ, ପୁରା ପାଲାଇ ପାଲାଇ। ଆଇଲା ବେଲେ ପୁରା ଦେଖି ପାରୁଥିବେ, ପୁରା ହାଲତ ଖରାପ। ପୁରା ଘାଟି ଗାଲା ବେଲେ ଉତରେନି କି ନାଇଁ? ନଏନି ଭାଇ।